ཡ་ཇུ་ལེ། ཚང་མ་ལ་སྔ་དྲོ་བདེ་ལེགས་ཡང་པོ་ཇུ་ཞུན། དེ་རིང་ཀ་བོ་ང་དང་ཆོ་འཕྲུལ་ཟླ་བའི་ཚེས་པ་13་ནོག་ཇུ། སྐྱོད་པ་ས་ན་དེ་རིང་ཞག་དེ་ནི་ཐུབ་པ་སངས་རྒྱས་བཅོམ་ལྡན་འདས་སི་དེ་ནི་ཆོ་འཕྲུལ་ཅི་འདྲ་ན་མཛད་ཀ་རག་ཞུ་ན། དེ་ནི་ཚེས་པ་13་མི་ཞག་དེ་ནི་རྒྱལ་པོ་ཤུན་ཙི་ཏ་ཞུ་བ་ནི་དེ་ནི་སངས་རྒྱས་བཅོམ་ལྡན་འདས་འཁོར་དང་བཅས་པ་ལ་དེ་ནི་བསྙེན་བཀུར་མཛད་དེ་མཉན་ཡོད་ལ། དེ་ནི་དེའི་སྐབས་པ་དེ་ནི་རྒྱལ་པོ་ཤུན་ཙི་ཏས་དེ་ནི་ཐུབ་པ་སངས་རྒྱས་བཅོམ་ལྡན་འདས་ས་པ་སེང་གེ་སི་བཞུགས་ཁྲི་མ་ཨ་ཟུག་གུ་ཆེན་མོ་ཞིག་གི་ཨ་ཟུག་གུ་སངས་རྒྱས་བཅོམ་ལྡན་འདས་དེ་ནས་ཨ་ཟུག་བཞུགས་ཁྲི་མ་ཆེན་མོ་ཞིག་རྒྱབ་པ་མཛད་ཀ་རག། དེ་ནས་སངས་རྒྱས་བཅོམ་ལྡན་འདས་དེ་ནས་སེང་གེ་ཡི་བཞུགས་ཁྲི་དེ་སེང་གེ་ཡི་བཞུགས་ཁྲི་སི་ཀ་སྐྱབས་བཞུགས་པ་ཅིག་དང་མཉམ་པོ་དེ་ནས་སངས་རྒྱས་བཅོམ་ལྡན་འདས་སི་ཡི་ལྟེ་བ་ང་དེ་ལྟེ་བ་ཞུ་ནོག་པ་ལ་ལྟེ་ནས་ཨི་ཟུག་གུ་འོད་ཟེར་ཞིག་ཀ་འོད་གཉིས་ཨི་ཟུག་གུ་ཤར་ར་མཛད་ཀ་རག། ཨི་ཟུག་ད་ཤར་ཏེ་དེ་འོད་གཉིས་བོའང་དེ་ནས་ང་དང་ཨ་ཟུག་གུ་འོད་གཉིས་བོའང་དེ་ནས་འདོམ་7་ཙམ། དེ་ནས་ང་དང་མི་ཊར་ཞུ་སང་ད་མི་ཊར་ཙོགས་ཤིག་མི་ཊར་ཅི་ན་འདོམ་གཅིག་ག་ཕལ་ཆེར་མི་ཊར་2་ཙོགས་ཤིག་ཡོད་འགྲོ། མི་ཊར་14་ཙོགས་ཤིག་ཞུ་སང་ད། དེ་ནས་མི་ཊར་14་ཙམ་ཞིག་ག་དེ་ནས་ཁ་ཏང་ཨི་ཟུག་ཤར་ཏེ་སོང་དེ་འོད་ཟེར་གཉིས་ཀ། དེ་ནས་དེ་མི་ཊར་14་ཙམ་ཞིག་སླེབས་པ་ཅིག་དང་དེ་འོད་ཟེར་གཉིས་ཀ་ཨི་ཟུག་ད་ནམ་མཁའ་ཨི་ཟུག་ཁ་ཏང་གྱེན་ལ་ནམ་མཁའ་ཤར། དེ་ནས་ནམ་མཁའ་ལ་ཤར་ཏེ་དེ་འོད་ཟེར་གཉིས་ཀའི་ཀ་དེ་ནས་མེན་ཏོག་པདྨ་གཉིས་བྱུང་ཀ་རག། འོད་ཟེར་གཉིས་ཀའི་ཀ་མེན་ཏོག་པདྨ་གཉིས་བྱུང་། དེ་ནས་དེ་མེན་ཏོག་པདྨ་གཉིས་སི་ཀ་དེ་རེ་རེ་ཀ་མེན་ཏོག་པདྨ་རེ་རེ་ཀ་དེ་ནས་སངས་རྒྱས་རེ་རེ། ཡང་སངས་རྒྱས་རེ་རེ་སྤྲུལ་ལ་མཛད་དེ་ཡང་སངས་རྒྱས་རེ་རེ་ཨི་ཟུག་ཨ་ཟུག་གུ་མེན་ཏོག་པདྨ་རེ་རེ་ཀ་སངས་རྒྱས་རེ་རེ་བཞུགས་མཁན་ཅིག། ཡང་དེ་སངས་རྒྱས་གཉིས་ཀའི་ཡང་ལྟེ་བ་ནས་འོད་ཟེར་གཉིས་གཉིས་ཤར་ཏེ། ཡང་ད་ཅི་དེ་ཙོགས་ས་དེ་ནས་ང་དང་མི་ཊར་14་ཙམ་ཅིག་ཨ་བ་སོང་། དེ་ནས་ཡང་ནམ་མཁའ་སོང་། དེ་ནས་ཡང་དེ་སངས་རྒྱས་གཉིས་དེ་ནམ་མཁའ་སོང་སྟེ་དེ་ནས་དེ་ཀ་མེན་ཏོག་པདྨ་སྐྱེས་ཏེ་ད་ཅི་དེ་ཙོགས་ཡང་སངས་རྒྱས་གཉིས་བྱུང་། ད་གཉིས་ཀ་ནས་བཞི་སྐྱོད་པ། དེ་སངས་རྒྱས་ཟུག་ནས་དེ་ཀ་ནས་དེ་ནས་ཡང་དེ་མེན་ཏོག་པདྨ་འོ་ཀ་ནས་ཡང་སངས་རྒྱས་གཉིས་བྱུང་། དེ་ཟུག་གི་དེ་ཟུག་གི་དེ་ཟུག་པ་སངས་རྒྱས་གཉིས་སི་ཀ་ནས་གཉིས་དེ་ཟུག་གི་ཤར་ཤར་ཅིག་དང་སྟོང་ཆེན་པོ་ཁོ་རང་པ་ཁོ་རང་འཇིག་རྟེན་པོ་ཁོ་རང་སངས་རྒྱས་སི་དེ་ནས་གང་སྟེ་སྤྲུལ་པ་དེ་ཟུག་ཞིག་དེ་ནས་གདུལ་བྱ་ཚང་མ་ལ་འོ་ད་དེ་ཟུག་གི་སྤྲུལ་པ་ཞིག་དེ་ནས་ཨ་ཟུག་གི་གདུལ་བྱ་ཚང་མ་ལ་མཇལ་ལ་མཛད་ཀ་རག། སྐྱོད་པ་ས་ན་དེ་རིང་ཆོ་འཕྲུལ་གཙོ་བོ་ཁྱེད་དེ་ན་འོ་དེ་ཧོ་ཡིན་ནོག། ཆོ་འཕྲུལ་འདྲ་ན་མཛད་ཅེས་པོ། སྐྱོད་པ་དེ་བ་པཎ་ཆེན་བློ་བཟང་ཆོས་རྒྱན་གྱིས་དེ་ནི་ཅི་གསུངས་ཏེ་ཀྱག་ཞུ་ན། 13་ཤུན་ཏི་བསྙེན་བཀུར་བདེར་གཤེགས་ཀྱི། ལྟེ་བ་ནས་ཐོན་འོད་འདོམ་7་བཟུང་གི། གནས་མོར་རྒྱལ་བའི་སྐུ་མཚན་དེ་འདྲ་བའི། ཆོས་ཀུན་འགེངས་པར་མཛད་ལ་ཕྱག་འཚལ་ལོ། གསུངས་སེ་དོན་དག་པོ་ད་ཅི་དེ་ན་བ་ནོག། སྐྱོད་པ་དེ་ནི་དེ་ནི་ཆོ་འཕྲུལ་ཟླ་བའི་ཚེས་པ་13་མི་ཞག་དེ་ནི་སངས་རྒྱས་བཅོམ་ལྡན་འདས་སི་དེ་ནི་འོ་ད་ཆོ་འཕྲུལ་པོ་ཟུག་ཅིག་དྲན་ཀ་རག་ཟེར་ཏེ་ཞུ་ཅེས་ཡིན། དེ་ནི་ཚང་མ་ལ་ཐུགས་རྗེ་ཆེ་ཇུ་ལེ་ཞུ་ཅེས་ཡིན། བཀྲ་ཤིས་བདེ་ལེགས།